ບໍ່ວ່າຊິເປັນຄູບາອາຈານອົງໃດສອນກໍຕາມ ຫຼືໃນພະໄຕປິດົກກໍຕາມ ຊິກ່າວຂຶ້ນຊື່ວ່າເປັນຄຳພຸດທະວັດຈະນະກໍຕາມ ເປັນຄຳອັດຖະກະຖາຈານກໍຕາມ ຢ່າເຊື່ອ. ໃຫ້ທຸກຄົນຝຶກຫັດປະຕິບັດພິສູດ ໃຫ້ມັນຮູ້ ໃຫ້ມັນເຫັນດ້ວຍກາຍ ດ້ວຍວາຈາ ດ້ວຍໃຈ ດ້ວຍປັນຍາຂອງເຈົ້າຂອງເອງ. ແມ້ກະທັ່ງພະພຸດທະເຈົ້າເອງ ອັນນີ້ກໍຈົດມາຈາກໜັງສືຄືກັນເບິດນະ ໃຜກໍດີ. ຢ່າເຊື່ອແມ້ເຮົາຕະຖາຄົດວ່າເປັນຄູຂອງເທີ ນັ້ນແຫຼະ. ບໍ່ວ່າຊິເປັນຄຳສອນໃຜກໍແລ້ວແຕ່ ຖ້າເຮົາຢາກຮູ້ ເຮົາຕ້ອງລົງມືຝຶກຫັດປະຕິບັດດ້ວຍຕົວເອງ. ໃນຍຸກນີ້ສະໄໝນີ້ ບໍ່ມີຜູ້ໃດເຫັນພະພຸດທະເຈົ້າຈັກຄົນດອກ ບໍ່ມີ ແຕ່ວ່າມີແຕ່ການເອົາມາຍົກອ້າງຂົ່ມກັນ ກ່າວຕູ ຖ້າວ່າໜີບໍ່ອອກກໍວ່າ ອັນນີ້ເປັນຄຳສອນພະພຸດທະເຈົ້າວ່າ ອັນນີ້ໄມ່ໃຊ່ຄຳສອນພຸດທະເຈົ້າຊະ ບໍ່ເຫັນເດ້ ທີ່ເວົ້າມານັ້ນນະ. ນັ້ນແຫຼະ ເພິ່ນຈຶ່ງບອກວ່າໃນການຜ່ານໄປແລ້ວ ຕະຖາຄົດ ໝາຍເຖິງຮ່າງກາຍຂອງເພິ່ນຕາຍແລ້ວ ແຕ່ວ່າທຳ ແລະ ວິໄນ ທຳ ຄຳວ່າທຳນີ້ຄືຄວາມຈິງທັງເບິດ ນັ້ນແຫຼະຊິເປັນທຳ ແລະ ວິໄນ ວິໄນນັ້ນແຫຼະຊິເປັນສາສະດາແທນລາວຕະຖາຄົດ. ສະນັ້ນຄຳວ່າທຳນີ້ຄືຄວາມຈິງ ເຮົາຕ້ອງພິສູດດ້ວຍຕົວເຮົາເອງ. ຫຼາຍໆຄົນຍົກອ້າງຕັ້ງແຕ່ວ່າເປັນຄຳສອນຜູ້ນັ້ນ ເປັນຄຳສອນຜູ້ນີ້ ເຈົ້າຂອງກໍບໍ່ເຄີຍເຫັນ ຈົດມາຈາກໜັງສືເບິດ ໃຜກໍດີ. ນັ້ນແຫຼະວ່າ ຈັ່ງວ່າຢ່າເຊື່ອ ສະຫຼຸບເອົາເລີຍ ໄດ້ຍິນໄດ້ຟັງສືບຕໍ່ກັນມາກໍຊ່າງວ່ານີ້ ໄລ່ລົງມາ ໄລ່ລົງມາ ສຸດທ້າຍ ຢ່າເຊື່ອແມ້ເຮົາຕະຖາຄົດວ່າເປັນຄູຂອງເທີ ເນີ້ຍ ໃຫ້ພິສູດດ້ວຍຕົວເອງ ເຂົ້າໄປສູ່ຄວາມສຳຜັດ ແລະ ຄວາມຮູ້ສຶກຂອງຕົວເອງ ດ້ວຍກາຍ ແລະ ວາຈາ ຈິດວິນຍານຂອງເຈົ້າຂອງເອງ ສຳຜັດສຳພັນເອົາເອງ ນັ້ນແຫຼະ. ສ່ວນການຊິຕັດສິນລົງໄດ້ຫຼືບໍ່ໄດ້ນັ້ນ ຂຶ້ນຢູ່ກັບວ່າຄວາມຮອບຮູ້ ຫຼື ປັນຍາຂອງໃຜຂອງມັນ. ອັນນັ້ນໄມ່ໃຊ່ ອັນນີ້ໄມ່ຈິງ ມີຕັ້ງແຕ່ພວກບໍ່ແມ່ນນັກບວດເນາະ. ສາສະໜານີ້ສືບມາໄດ້ເພາະວ່ານັກບວດເດ້ ບໍ່ໄດ້ສືບເພາະວ່າ ມາໄດ້ເພາະວ່າຊາວບ້ານເດ້. ຊາວບ້ານຄາລະວາດນີ້ບັນລຸທຳໄດ້ ໂສດາ ສະກິທາຄາ ອະນາຄາ ໝູ່ນີ້ໄດ້. ແຕ່ວ່າພຸດທະເຈົ້າສັນລະເສີນໃຜມາກທີ່ສຸດ? ຖ້າບໍ່ສັນລະເສີນນັກບວດ ພິກສຸສາມະເນນເດ້ ສືບມາໄດ້. ບໍ່ແມ່ນຊາວບ້ານທຳມະດາແບບນັ້ນ ທີ່ໄປຈົດມາທັງເບິດ ທີ່ໄດ້ຍິນໄດ້ຟັງໄດ້ອ່ານມາທັງເບິດ ເອົາມາຈາກໃຜວະ? ບໍ່ແມ່ນພິກສຸສາມະເນນບໍ ບວດມາ ແລ້ວກະຮັກສາພະໄຕປິດົກ ຕຳລັບຕຳລາອີ່ຫຍັງຂຶ້ນໄວ້ນັ້ນ ຫຼືວ່າພວກນັ້ນບໍ? ໂອ້ຍ ແຕ່ຫ່າງເມຍຈັກໜ້ອຍໜຶ່ງ ຫ່າງຜົວຈັກໜ້ອຍໜຶ່ງ ມັນກໍຍັງຫ່າງບໍ່ໄດ້ຢູ່. ມັນຊິໄປອີ່ຫຍັງມາຮັກສາ? ໄດ້ແຕ່ຄອຍຕຳໜິ ແລະ ນິນທາ ອັນນີ້ບໍ່ແມ່ນຄຳກ່າວຄົນນັ້ນ ບໍ່ແມ່ນຄຳກ່າວຄົນນີ້ຊັ້ນ. ແຕ່ຂອງເອງບໍ່ທັນໄດ້ເຂົ້າ ແມ້ກະທັ່ງວ່າຊິມາຮັກສາໂບດ ຮັກສາສາລາ ຮັກສາຕູ້ພະໄຕປິດົກກໍຍັງບໍ່ໄດ້ຢູ່. ນີ້ເວົ້າຕົງໆໂລດ. ຈັ່ງວ່າໃຜກໍຊ່າງເຮົາບາດນີ້ ຢ່າເຊື່ອໃດໆທັງສິ້ນ ຈົນກວ່າເຮົາຊິໄດ້ພິສູດດ້ວຍຕົວເອງນະ ໃນຄຳສອນນີ້. ຜູ້ໃດກໍຍົກອ້າງຄຳພະພຸດທະເຈົ້າເບິດນັ້ນແຫຼະ ຍົກອ້າງ ເພາະວ່າທຸກຄົນອອກມາຈາກຫັ້ນເບິດ. ໃສ່ຊຸດຜ້າເຫຼືອງບໍ ອຸ້ມບາດບໍ ຮູບແບບມີຕັ້ງແຕ່ມາຈາກເພິ່ນ ອອກມາຈາກຫັ້ນເບິດ. ກໍເພາະວ່າເຮົາພິສູດແລ້ວ ເຮົາຈັ່ງເປັນຈັ່ງຊີ້ໄດ້. ເຮົາພິສູດແລ້ວ ພວກບໍ່ທັນໄດ້ພິສູດ ບໍ່ທັນໄດ້ໃສ່ຊຸດຄືເພິ່ນໄດ້ ຢ່າເພິ່ງເວົ້າ. ແມ່ນເຈົ້າຊິເກັ່ງປານໃດກໍຊ່າງ ເຈົ້າສືບສາສະໜາບໍ່ໄດ້ກໍແລ້ວກັນນາ. ໄປເທດໝ່ອງໃດຄົນຊິຫຸ້ມໃສ່ດຽວນີ້? ຫາຄວາມເຊື່ອຖືໄດ້ໝ່ອງໃດດຽວນີ້? ນິບພານຢ່າງນັ້ນ ນິບພານຢ່າງນີ້ ນິບພານຈັ່ງໃດ ຍັງພາກັນໄປຫາເບິ່ງໜັງ ຟັງໝໍລຳ ຟັງເພງຢູ່ເນາະ ແມ່ນບໍ່ລະ? ນັ້ນແຫຼະ ເວົ້າຕົງໆໂລດ. ຖ້າອັນໃດບໍ່ທັນໄດ້ພິສູດດ້ວຍຕົວເອງ ຖ້າພິສູດຮູ້ແລ້ວ ມັນບໍ່ກ້າວ່າໃຫ້ໃຜເດ້ ນ້ອຍໆກໍບໍ່ກ້າວ່າ ບໍ່ກ້າວ່າເລີຍລະ ແນວພວກນີ້. ວ່າຄວາມຮູ້ທັງເບິດນັ້ນນະ ພິກສຸສົງເດ້ເປັນຜູ້ຮັກສາໄວ້. ອັນເລື່ອງດີ ຫຼື ບໍ່ດີນັ້ນ ເປັນເລື່ອງຂອງເຂົາເຈົ້າເດ້ ບໍ່ແມ່ນເລື່ອງຂອງເຮົາ ຈັກບໍ່ລະ? ໂດຍໂຕເຮົາເອງນັ້ນນະ ຖ້າເຂົາເຈົ້າບໍ່ມາທຳລາຍໃຫ້ເຮົາເສຍຊີວິດ ແລະ ຊັບສິນ ເຮົາກໍບໍ່ໄດ້ສົນຢູ່ແລ້ວ ເຮົາກໍບໍ່ປົກປ້ອງອີ່ຫຍັງຢູ່ແລ້ວ. ເຮົາກໍທຳມະດາເສີຍໆຢູ່. ແມ່ນໂຕເຮົາເອງບັດນີ້ກໍບໍ່ໄປທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ແມ້ກະທັ່ງການກ່າວຕູວ່າອັນນັ້ນຜິດ ອັນນັ້ນຖືກ ການສະແດງທຳມາທຸກຄັ້ງໄປ ບໍ່ຢືນຢັນ ບໍ່ຕັດສິນໃຜໃດໆທັງສິ້ນ. ແລ້ວແຕ່ໃຜແລ້ວແຕ່ມັນ. ແຕ່ວ່າກໍສະແດງໄປຕາມນີ້ແຫຼະ. ະແດງໄປຕາມນີ້. ນັ້ນນະ ຊັ້ນວ່າທີ່ວິທີການຕ່າງໆນານາຫຼາຍຢ່າງທີ່ສະແດງອອກໄປ ຢ່າງເຊັ່ນການຊົງຊານ ໜຶ່ງ ສອງ ສາມ ສີ່ ຊົງຊານສີ່ ຊົງຊານຫຍັງກໍແລ້ວແຕ່ ບໍ່ແມ່ນເຂົ້າ ເຂົ້າກໍຕ່າງຫາກ ຊົງກໍຕ່າງຫາກ ສະມາບັດ 8 ຫຼື ອະຮູບປະຊານ ໜຶ່ງ ສອງ ສາມ ສີ່ ກໍຕ່າງຫາກ ຈັ່ງຊີ້ ໃຫ້ທຸກຄົນຝຶກຫັດປະຕິບັດ ພິສູດດ້ວຍຕົວເອງ ຢ່າເຊື່ອໃຜງ່າຍໆ ແມ້ກະທັ່ງພະພຸດທະເຈົ້າ ມັນບໍ່ມີຜູ້ໃດເຫັນຈັກຄົນດອກນາ ລ້ວນແລ້ວອອກຈາກໜັງສືທັງເບິດນັ້ນແຫຼະ ໃຜກໍດີ ຫາກໍເກີດວານເບິດທຸກຄົນ ບໍ່ທັນໄດ້ມີຜູ້ໃດມີອາຍຸ 2000 ກວ່າປີທັນເພິ່ນດອກນາ. ພະອານົນກໍ ເພິ່ນກໍຍັງ ເອວະເມ ສຸຕັງ ເອກັງ ສະມະຍັງ ພະຄະວາ ເພິ່ນກໍອ້າງຄຳພະພຸດທະເຈົ້າ ແຕ່ວ່າພະອານົນເພິ່ນທັນຕິ ເຮົາກໍໄດ້ແບບມາຈາກພະອານົນ ພະອານົນນັ້ນແຫຼະ ເປັນຜູ້ຊົງຈຳບອກກ່າວມາມາກທີ່ສຸດ ແລະ ອົງອື່ນໆອີກ. ພະອານົນສະໄໝທີ່ເພິ່ນຢູ່ກັບພະພຸດທະເຈົ້າ ເພິ່ນ ໃນຕຳລານັ້ນກໍວ່າເພິ່ນໄດ້ໂສດາບັນ ເພິ່ນຊິກ່າວຫຍັງກໍຊ່າງ ເພິ່ນຊິກ່າວວ່າ ຂ້າພະເຈົ້າໄດ້ຍິນໄດ້ຟັງມາຢ່າງນີ້ເດ້. ໄດ້ຍິນໄດ້ຟັງມາຢ່າງນີ້ ສະໄໝໜຶ່ງນີ້ ພະພຸດທະເຈົ້າໄດ້ປະທັບຢູ່ກຸງລາຊະຄຶມັ້ງ ສາວັດຖີມັ້ງ ເຂົາຄິດຈະກູດມັ້ງ ແລ້ວແຕ່ນີ້ ນີ້ຄືພະອານົນຊົງຈຳມາ. ເຮົາກໍເອົາຕໍ່ຈາກພະອານົນມາ ຕໍ່ຈາກພະກັດສະປະມາ. ແຕ່ວ່າເວລາພະສາລີບຸດສອນ ເພິ່ນກໍວ່າເປັນອະລະຫັນເນາະ ເພິ່ນກໍເວົ້າເລື່ອງນິບພານ ເພິ່ນກໍເວົ້າເລື່ອງອະນຸປາທິເສດນິບພານມັ້ງ ເພິ່ນກໍເວົ້າເລື່ອງອະນຸປາທາປະລິນິບພານນັ້ນ. ນີ້ເຮົາກະ ຖ້າບໍ່ໄດ້ຮັບການອະທິບາຍຈາກພະອານົນ ບໍ່ໄດ້ຮັບການອະທິບາຍຈາກພະສາລີບຸດໃນສຳມາມັກຂະວິຖີ ຫຼື ປະຕິສຳວິທາມັກ ປະຕິສຳວິທາຍານຫຍັງກໍແລ້ວແຕ່ ບໍ່ມີຜູ້ໃດເຂົ້າໃຈກໍແລ້ວກັນນາ. ນັ້ນແຫຼະ ຈັ່ງວ່າເຮົາກໍສືບຕໍ່ກັນມາແບບນີ້ ສົງສາວົກຂອງພຸດທະເຈົ້ານັ້ນແຫຼະ ເປັນຜູ້ສືບຕໍ່ກັນມາ ບໍ່ແມ່ນຄົນ ບໍ່ແມ່ນຄົນທຳມະດາ. ນັ້ນແຫຼະ ເຈົ້າຂອງພິສູດໃຫ້ມັນໄດ້ສາກ່ອນວ່າ ອັນນີ້ເປັນຄຳສອນຈິງບໍ່ ຈັ່ງບອກເຂົາ. ໄດ້ລະບໍ່ ຊົງຊານເປັນລະບໍ່ ໜຶ່ງ ສອງ ສາມ ສີ່ ເຂົ້າເປັນລະບໍ່ ເຂົ້າຊານສີ່ ເຂົ້າເປັນລະບໍ່ ສະມາບັດ 8 ດັບສັນຍາເວທະນາເຈົ້າຂອງໄດ້ຫຼືຍັງ ເນີ້ຍ ແລ້ວເຮົາມັນພິສູດໄດ້ພໍແຮງແລ້ວເດ້. ແຕ່ເຮົາກໍບໍ່ໄດ້ຢືນຢັນຕັດສິນວ່າຜູ້ໃດຕ້ອງມາເຊື່ອເຮົາເດ້ ບໍ່ໄດ້ຢືນຢັນ ບໍ່ຕັດສິນ ບໍ່ໄດ້ຊັກຊວນໃຜອີກ. ໃນຄວາມສັດທາທັງເບິດໃນສາສະໜານີ້ ໃຫ້ສັດທາມັກມີອົງແປດ ໃຫ້ເຊື່ອຫົນທາງ ເຊື່ອທາງນັ້ນ ແລ້ວກໍເດີນຕາມລອງເບິ່ງ ເຮັດຕາມນັ້ນແຫຼະ. ຈັ່ງວ່າໃນຄວາມເຊື່ອ ໃນຄວາມຊິຍິນດີກະທຳຕາມ ໃນການບູຊາ ແປວ່າຍິນດີກະທຳຕາມນີ້ ຊິກະທຳຕາມໃຜກໍຕາມ ຕ້ອງຕົວເອງນັ້ນແຫຼະ ຕ້ອງເປັນຜູ້ພິສູດດ້ວຍຕົວເອງ ຮູ້ເຫັນດ້ວຍຕົວເອງ ຝຶກຫັດສຶກສາ ເຂົ້າເຖິງຈິດເຖິງໃຈ ເຂົ້າເຖິງວິນຍານຂອງເຈົ້າຂອງໃຫ້ມັນໄດ້ເລີຍນາ ເຂົ້າໃຫ້ມັນເຖິງນາ ໃນຄວາມຮູ້ສຶກອີ່ຫຍັງຕ່າງໆໃນຫັ້ນ ໃຫ້ມັນຮູ້ແຈ້ງເລີຍລະ ໃນໜຶ່ງ ໃນສອງ ໃນສາມ ໃນສີ່ ໂດຍຊານນີ້ກໍດີ ໂດຍສະມາທິສາມລະດັບ ໝູ່ນີ້ກໍຄືກັນ ຂະນິກະສະມາທິ ຄວາມສະຫງົບຂະນະໜຶ່ງເປັນຈັ່ງໃດ ຄວາມສະຫງົບ ມີສິ່ງອັນໃດອັນໜຶ່ງທີ່ບັງເກີດຂຶ້ນແລ້ວ ຄືອຸປະຈາລະສະມາທິ ແປວ່າຈັ່ງໃດ ອັບປະນາສະມາທິ ສູງສຸດແຫ່ງຄວາມດັບໃນອຸເບກຂາ ເປັນອາລົມດຽວ ເປັນຈັ່ງໃດ ໃນອະຮູບປະຊານເຂົ້າຄວາມຮູ້ສຶກໃດນະ ໃນວິນຍານະຈາຍະຕະນັງແບບໃດ ອາກິນຈັນຍາແບບໃດ ເນວະສັນຍາແບບໃດ ພຸ້ນມັນໄລ່ຮອດດັບສັນຍາເວທະນາໄປອີກ ນິໂລດສະມາບັດ ນັ້ນກໍເປັນຕົວໜັງສື. ເຮົາເຂົ້າບໍ່ໄດ້ດອກ ເຮົາຮູ້ຈັກຢູ່ ຈັກຊິເຂົ້າໄດ້ຫຍັງ ຈັກຊິເຂົ້າໄປເອົາຫຍັງ ແນ່ ແມ້ແຕ່ບຸນກໍຍັງບໍ່ຢາກໄດ້ເນາະ ຊື່ໆຢູ່ ຈັກຊິເຮັດໄປເຮັດຫຍັງ ບຸນກໍດີ ນັ້ນ ກ້າເວົ້າຂະໜາດນີ້ແຫຼະ. ແຕ່ວ່າທຸກຢ່າງນັ້ນເປັນໄປຕາມຄຳສອນພຸດທະເຈົ້າເບິດ ທີ່ເຮົາພິສູດມາແລ້ວ. ກຳມະຖານ 40 ຢ່າງຈັ່ງຊີ້ ເຮົາກໍພິສູດມາແລ້ວດ້ວຍຕົວເອງ ສູດເຮັດໄປເບິດສູ່ອັນສູ່ແນວເລີຍ ທົດລອງ ທົດລອງໄປແລ້ວ ເອົ້າ ອັນນີ້ມັນຜິດນີ້ຫວ່າ ຜິດທາງນີ້ຫວ່າ ເຮົາກໍເລີກຖອນອອກມານັ້ນ. ອັນນີ້ມັນຖືກທາງແລ້ວນີ້ຫວ່າ ບໍ່ມີຄວາມເຮົາຮ້ອນກັງວົນກັບສິ່ງໃດເລີຍນີ້ ຄືສີນນັ້ນແຫຼະ ບໍ່ມີຄວາມເຮົາຮ້ອນກັງວົນກັບເລື່ອງໃດໃດໆທັງສິ້ນ ບໍ່ໄດ້ໄປຫວັ່ນວິຕົກກັບວ່າໃຜຊິມາຕີມາຂ້ານະ ນີ້ຄືສີນ ນີ້ທີ່ເຮົາພິສູດມາແລ້ວ ບໍ່ໄດ້ກ່າວຕູ ບໍ່ໄດ້ສໍ່ສຽດ ບໍ່ໄດ້ໃສ່ຮ້າຍ ບໍ່ມີ. ນັ້ນແຫຼະ ທີ່ເວົ້າສະແດງທຳມາຕະຫຼອດນີ້ ບໍ່ເຄີຍຢືນຢັນ ບໍ່ເຄີຍຕັດສິນກັບໃຜ ແລ້ວແຕ່ໃຜແຕ່ມັນໂລດນະ. ແລ້ວກໍບໍ່ໃຫ້ຜູ້ໃດມາເຊື່ອອີກເດ້ ເຊື່ອເຈົ້າຂອງຫັ້ນ ເຈົ້າຂອງເປັນເຈົ້າຂອງຊີວິດເຈົ້າຂອງເອງ ເຈົ້າຂອງຕ້ອງເຊື່ອເຈົ້າຂອງນັ້ນນະ ຢ່າໄປເຊື່ອຜູ້ອື່ນ. ນັ້ນແຫຼະ ແນວທາງແລກກໍທຳຄວາມຄິດເຫັນໃຫ້ມັນຕົງກັບສຳມາທິດຖິ ສຳມາສັງກັບໂປ ວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິ ສາກ່ອນ. ເມື່ອເຂົ້າເຖິງຕົວນີ້ແລ້ວກໍເຫັນ ທຸກຂັງ ອະລິຍະສັດຈັງ ທຸກຂະສະມຸທະໂຍ ທຸກຂະນິໂຣທະຄາມິນີ ປະຕິປະທາ ຈົນວ່າເຖິງທຸກຂະນິໂຣດດັບໄປພຸ້ນລະ. ເຈົ້າຂອງເອງຕ້ອງພິສູດດ້ວຍຕົວເອງເດ້ ບໍ່ແມ່ນຟັງຄົນອື່ນມາເດ້. ອັນນີ້ບໍ່ໄດ້ຟັງຄວາມໃຜເດ້ ບໍ່ຟັງໃຜ ແຕ່ວ່າ ແລ້ວກໍບໍ່ຂັດໃຜ ບໍ່ແຍ້ງໃຜອີກ. ອ່ານແລ້ວ ສຶກສາແລ້ວ ໄດ້ຍິນໄດ້ຟັງແລ້ວ ກູຊິໄປທົດລອງເບິ່ງ ນີ້ເປັນຈັ່ງຊີ້ ນີ້ ຖ້າທົດລອງເບິ່ງແລ້ວ ອັນໃດຜິດອັນໃດຖືກ ກໍເອົາຄຳສອນເພິ່ນນັ້ນແຫຼະມາທຽບ ຈາກການຈົດມາຈາກໜັງສືນັ້ນລະນາ. ຈົດມາຈາກພະໄຕປິດົກນັ້ນແຫຼະ ບໍ່ໄດ້ເອົາມາຈາກໃສ. ຄຳຜູ້ນັ້ນຄຳຜູ້ນີ້ກໍຊ່າງ ເຮົາກໍເອົາໄປທຽບລົງໃນພະໄຕປິດົກນັ້ນເອງ. ມາທຽບເບິ່ງແລ້ວ ບາດນີ້ເຮົາ ເພິ່ນບັນຍາຍຂະຫຍາຍຄວາມໃນເລື່ອງປີຕິເປັນແບບນັ້ນແບບນີ້ ເຮົາເປັນເບິດທຸກຢ່າງ. ໂອ້ ມັນເປັນຄວາມຮູ້ສຶກນີ້ເນາະ ເນຍ ຂົນລຸກຂົນພອງສະຫຍອງກ້າວ ພະຄຸດຕະກະປີຕິ ໂອກັນຕິກະປີຕິ ພະລະນາປີຕິນີ້ ອຸພົງຄາປີຕິ ເປັນແບບນີ້ແບບນີ້ນີ້ ນັ້ນ ເຫັນບໍ່ລະ? ເອົາ ຖ້າຮູ້ຈັກຊື່ມັນທີ່ເວົ້າພາສານີ້ ໄປແປເອົາຕິ ນັ້ນ ເປັນຈັ່ງຊັ້ນລະ ນີ້ແຫຼະ ວ່າບໍ່ໄດ້ເຊື່ອໃຜງ່າຍໆ ແມ້ກະທັ່ງພະພຸດທະເຈົ້າ ຈົນວ່າເຮົາໄປພິສູດໄດ້ແລ້ວ ໂອ້ ມັນເປັນຄືເພິ່ນວ່າເບິດເລີຍ ນັ້ນ ເຮົາຈັ່ງເຊື່ອໄດ້ເດ້. ຄຳວ່າບໍ່ເຊື່ອນີ້ ບໍ່ແມ່ນວ່າໄປລົບຫຼູ່ດູຖູກໃຜໃດໆທັງສິ້ນເດ້. ແຕ່ເຮົາຈຳແນວອັນນີ້ອັນນີ້ໄວ້ນີ້ ກູຊິທົດລອງເບິ່ງແບບນີ້. ເພິ່ນວ່າ ເອົ້າ ພະໂອກັນຕິກາປີຕິເປັນແບບໃດໜໍ ເນຍ ບາດມັນເຂົ້າໄປເຖິງແລ້ວ ໂອ້ ມັນຄືຄວາມຮູ້ສຶກນີ້ນີ້ເອງ ນັ້ນ. ນອກນັ້ນກໍຈຳແຕ່ຊື່ມັນ. ຖ້າຜູ້ບໍ່ທັນໄດ້ເຮັດເຂົ້າສູ່ຄວາມຮູ້ສຶກຈິດວິນຍານຂອງເຈົ້າຂອງໄດ້ ຢ່າເພິ່ງໄປເຊື່ອ ໃຫ້ເຮັດເອົາເອງສາກ່ອນ ໃຫ້ເບິ່ງສາກ່ອນ. ນັ້ນແຫຼະ ຈັ່ງວ່າບໍ່ເຊື່ອໃຜງ່າຍໆ ຈົນເຖິງຂັ້ນນີ້ ທົດລອງມາເລື້ອຍໆ ທົດລອງທຸກແບບທຸກວິທີເລີຍ. ເຂົາເຈົ້າກຳພະສັ່ນເປັນຈັ່ງໃດ ໃຊ້ວິທີໃດ ຄາຖາໃດ ໝູ່ນີ້ກໍວ່າເຮັດໄປເບິດ. ເອົາພະວາງມືເປັນຈັ່ງໃດ ເອົາຜ້າຜູກຕາ ພາວະນາເປັນແບບໃດ ເຮັດເບິດທຸກຢ່າງເລີຍ. ເຮັດທັງໆທີ່ບໍ່ເຊື່ອນັ້ນແຫຼະ ພິສູດ. ເມື່ອພິສູດໄດ້ແລ້ວ ອໍ ນີ້ມັນເປັນແບບນີ້ນີ້ເອງນະ ກໍມານີ້. ແລ້ວວ່າແຕ່ລະຄົນ ແຕ່ລະຄົນທີ່ເທດຢູ່ດຽວນີ້ ກໍບໍ່ໃຫ້ມາເຊື່ອເດ້ ໃຫ້ພວກເຈົ້າໄປພິສູດຕົວເອງນະ. ກໍເທດໄປຕາມນັ້ນແຫຼະ ພໍໄດ້ໃຊ້ຄ່າເຂົ້າເນາະ ຍາຍສິນ. ພວກເຈົ້າເອົາເຂົ້າມາສົ່ງຂ້ອຍ ຂ້ອຍກໍເອົາແນວນີ້ເທົ່ານັ້ນເດ້ ໃຊ້ຄ່າເຂົ້າ. ຂ້ອຍບໍ່ມີເງິນມີທອງໃຊ້ໃຜເດ້ ມີແຕ່ຄຳເວົ້ານີ້ເດ້ ແມ່ນບໍ່ເລັກມາ ທຸກຢ່າງໃຫ້ພິສູດດ້ວຍຕົວເອງນະ. ທຳມະແປວ່າຄວາມຈິງ ຈິງກໍຄືຈິງເຈົ້າຂອງເອງ ຈິງໃນກາຍເຈົ້າຂອງເອງ ຈິງໃນກາຍໃນຈິດຂອງເຈົ້າຂອງເອງ ຈິງໃນຮູບເຈົ້າຂອງເອງ ຈິງໃນນາມຂອງເຈົ້າຂອງເອງນັ້ນແຫຼະ. ສະນັ້ນບໍ່ແມ່ນເລື່ອງທີ່ວ່າຊິໄປຕັດສິນໃຫ້ໃຜໄດ້. ການບັນລຸມັກຜົນນິບພານນີ້ ຫັ້ງເປັນເລື່ອງທີ່ບໍ່ອາດສາມາດທີ່ຊິເວົ້າໃຫ້ກັນໄດ້ເລີຍ. ຜູ້ນັ້ນໄດ້ໂສດາ ມັນເປັນຈັ່ງໃດໂສດາເນາະ? ຜູ້ນັ້ນມີບຸນຫຼາຍວ່າຊັ້ນ ບຸນກໍເຂົ້າໃຈບໍ່ບຸ ມັນແປວ່າຈັ່ງໃດ? ມັນເກີດຄວາມຮູ້ສຶກວ່າຈັ່ງໃດບຸນນີ້ ນັ້ນ. ບຸນໂດຍກາຍສະຫງົບເຢັນແບບໃດ? ບຸນໂດຍປັນຍາສະຫງົບໂດຍປັນຍາແບບໃດ? ພຸ້ນນະ ລອງເບິ່ງແມ່ນວ່າ ຄຳວ່າບຸນກໍດີ ບໍ່ແມ່ນວ່າທານຂອງຫຼາຍໆເດ້ບຸນ. ບໍ່ຊັ້ນຄົນທຸກມັນກໍບໍ່ໄດ້ບຸນຈັກຄົນແລ້ວ ມັນບໍ່ມີແນວໄປທານເນາະ ຢ່າຕ້ອງຫວດ. ກໍເປັນຈັ່ງຊັ້ນແຫຼະ. ຕັ້ງແຕ່ວ່າຄຳວ່າບຸນ ເຂົ້າໃຈຄວາມໝາຍບໍ່? ເຂົ້າໃຈຄວາມຮູ້ສຶກ ແລະ ປັນຍາບໍ່? ບຸນໂດຍຄວາມຮູ້ສຶກ ບຸນໂດຍປັນຍາພຸ້ນເດ້. ເຮົາບໍ່ໄດ້ມາເວົ້າເດ້ເລື່ອງພິທີພິເທີອີ່ຫຍັງຫັ້ນນະ. ຖືຜີສາງນາງໄມ້ເທວະດານີ້ ເຮົາບໍ່ໄດ້ມາເວົ້າເດ້ໃນຈັ່ງຊີ້. ແຕ່ເຮົາອ່ານໃນຕຳລາມື້ພະພຸດທະເຈົ້າຊິຕັດສະຮູ້ຈັ່ງຊີ້ ພະອິນພະພົມເຫາະໜີເບິດນະ ເຮົາຊິໄປນັບຖືອີ່ຫຍັງແນ່? ແຕ່ວ່າເຮົາກໍບໍ່ໄດ້ວ່າເຂົາ ນັ້ນ ບໍ່ໄດ້ວ່າດູຖູກເຂົາດອກ ວ່າມີບໍ່? ມີ. ແຕ່ວ່າຫັງບໍ່ໄດ້ດຶງເຂົ້າມາວ່າເຂົາຊິມາເສກສັນນັ້ນນີ້ໃຫ້ເຮົາໄດ້ ນັ້ນເອງ. ເພາະວ່າເຮົາພິສູດດ້ວຍໂຕເຮົາເອງແລ້ວ ຕົນແລເປັນທີ່ເພິ່ງຂອງຕົນ. ຢາກໄດ້ອີ່ຫຍັງເຮັດເອົາເບິດ ບໍ່ໄດ້ໄປຂໍໃຜ ບໍ່ໄດ້ໄປຂໍສິ່ງເຫຼົ່ານັ້ນ ຈຶ່ງບໍ່ເຫັນໂຕນັ້ນ. ນັ້ນແຫຼະ ບໍ່ໄດ້ໄປຂໍ. ນີ້ພິສູດຄຳສອນເພິ່ນ ຕົນແລເປັນທີ່ເພິ່ງຂອງຕົນ. ຖ້າຢາກກິນນ້ຳກໍສວດພະຄາຖາໃຫ້ນ້ຳມາ ລອງເບິ່ງແມ້ວ່າຖ້າມັນມາໄດ້ ງ່າຍໆ ຍ່າງໄປຕັກກິນເອົາເອງກໍໄດ້ເດ້ລະເນາະ ຍາຍສິນ. ຖ້າຈະຂ້າມຟາກແມ່ນ້ຳໄປທາງພຸ້ນທາງພີ້ ຖ້າມີເຮືອກໍ ກໍຂີ່ເຮືອ ຖ້າມັນລອຍໄດ້ກໍລອຍໄປ ຖ້ານ້ຳມັນຕື້ນກໍຍ່າງໄປ ກໍມີເທົ່ານັ້ນເດ້. ເອົາແມ້ ມຶງສວດອ້ອນວອນໃຫ້ພະອິນພະພົມທັງໃດມາເສກໃຫ້ແຜ່ນດິນຟາກນັ້ນກັບແຜ່ນດິນຟາກນີ້ ມາໃຫ້ມັນຍ່າງກ້າວໄປໄດ້ເບິ່ງ ເອົາແມ້. ເນຍ ເຮົາພິສູດດ້ວຍຕົວເອງເຮົາແບບນີ້ ນີ້ພູດຕື້ນໆໜຶ່ງເດ້ນີ້ ຕື້ນໆ. ອັນນັ້ນຈັ່ງວ່າຢ່າເຊື່ອ ເພາະການໄດ້ຍິນໄດ້ຟັງສືບຕໍ່ກັນມາ. ຢ່າເຊື່ອເພາະເຄີຍກະທຳຕາມກັນມາ, ຢ່າເຊື່ອເພາະບຸກຄົນຜູ້ນັ້ນສົມຄວນເຊື່ອ, ຢ່າເຊື່ອເພາະເປັນປະເພນີ, ຢ່າເຊື່ອເພາະການໃຊ້ເຫດຜົນດົນເດົາດ້ວຍຕົວເອງ, ຄາດຄະເນຕ່າງໆນີ້ຢ່າໄປເຊື່ອ. ໃຫ້ເຊື່ອໂດຍການຝຶກຫັດ ແລະ ພິສູດດ້ວຍຕົວເອງ, ຄືການລົງມືທຳລ້ວນໆແຫຼະ ຂອງພວກນີ້ຈັ່ງຊິເປັນໄປໄດ້. ຈັ່ງວ່ານັ້ນແຫຼະ ຄືເລື່ອງພະນິບພານ ບໍ່ມີຜູ້ໃດຮູ້ໃຜດອກນາ. ມີແຕ່ເວົ້າໃຫ້ກຳລັງໃຈກັນຊື່ໆ. ຜູ້ນັ້ນໄດ້ໂສດາ ເອົາອີ່ຫຍັງມາວັດ? ຖ້າໂຕເຂົາບໍ່ເປັນເອງ, ຍິ່ງຜູ້ເປັນຫັ້ນບໍ່ເວົ້າເດ້ບາດນີ້. ແຕ່ພວກໂສດາບໍ່ອຶດແລ້ວ ເຕັມຂ້າງຖະໜົນຫົນທາງຢູ່ເນາະ. ໂສດາບໍ່ອຶດແລ້ວ ໄປຈັ່ງຊັ້ນລະ. ສະກິຕາຄາເປັນຈັ່ງໃດ? ຜ່ານອາລົມຄວາມຮູ້ສຶກຂອງໂສດາ, ການໃຊ້ຊີວິດຂອງໂສດາເປັນຈັ່ງໃດ? ຮູ້ແຈ້ງຈິງແລ້ວບໍ? ໄປກ່າວຕູໃສ່ຮ້າຍສຽດສີບຸກຄົນຜູ້ນັ້ນຜູ້ນີ້ມີຢູ່ບໍ? ມັນບໍ່ມີເດ້. ພະໂສດາບັນບໍ່ເປັນຈັ່ງຊັ້ນເດ້. ບໍ່ໄດ້ມີຄວາມໂກດກຽດຄຽດແຄ້ນກັບໃຜເດ້. ບໍ່ໄດ້ສາບແຊ່ງ, ບໍ່ໄດ້ກ່າວຕູ, ບໍ່ໄດ້ໃສ່ຮ້າຍ, ບໍ່ໄດ້ມີປະຕິຄະອາຄາດກັບໃຜເດ້ ໂສດາ. ຄວາມຮູ້ສຶກຂອງໂສດາເປັນແບບໃດ? ຊີວິດປະຈຳວັນຂອງໂສດາ ສະກິຕາຄາເປັນແບບໃດ? ພຸ້ນນະ ເອົາແມ້ ເຖິງຫຼືຍັງຕົງນັ້ນນະ? ອະນາຄາເປັນແບບໃດ? ເອົາແມ້ ເຖິງຫຼືຍັງ? ຄວາມຮູ້ສຶກ ແລະ ການໃຊ້ຊີວິດປະຈຳວັນຂອງເຂົາເຈົ້າ ມັນເປັນແບບໃດ? ນັ້ນແຫຼະ ຈັ່ງວ່າຢ່າເຊື່ອອີ່ຫຍັງງ່າຍໆ ຈົນກວ່າວ່າເຈົ້າຂອງຊິເປັນເອງ. ຍິ່ງຜູ້ໃດເປັນແລ້ວ ຍິ່ງບໍ່ກ່າວຄຸນວິເສດແນວໝູ່ນີ້ເລີຍ, ບໍ່ກ່າວເລີຍ, ມີແຕ່ວ່າບໍ່ຮູ້ນະ ບໍ່ຈັກດອກນະ. ແຕ່ວ່າຖ້າຊິເມດຕາເຊິ່ງກັນແລະກັນ ກັບບຸກຄົນຜູ້ມີຄວາມເຫຼື້ອມໃສໃນແນວທາງການປະຕິບັດເພື່ອພົ້ນທຸກຂອງເຈົ້າຂອງເອງ, ເພິ່ນກໍເວົ້າໃຫ້ຟັງແບບນັ້ນແບບນີ້ແບບນີ້, ແຕ່ວ່າເພິ່ນບໍ່ໄດ້ເວົ້າວ່າເພິ່ນເປັນພະໂສດາສະກິຕາຄາເດ້. ພະພຸດທະເຈົ້າເພິ່ນກໍຫ້າມໄວ້ແລ້ວ. ດູກ່ອນພິກສຸທັງຫຼາຍ, ພວກເທີຢ່າຊອບປະມາດໃນການບຸກຄົນ, ເພາະການປະມາດໃນການບຸກຄົນຈະທຳໂທດມາສູ່ພວກເທີເມື່ອພາຍຫຼັງ. ຮູ້ຈັກບໍ່ບຸ? ຄຳວ່າປະມາດໃນການບຸກຄົນແປວ່າຈັ່ງໃດເນາະ? ແປວ່າຈັ່ງໃດ? ຢ່າຕ້ອງຫວດ. ໂອ້ຍ ເອີ້ນປຶກຄັກເນາະ. ຢ່າທຳນາຍ, ຢ່າໄປທຳນາຍເຂົາ. ນັ້ນແຫຼະ ມັນກໍມີມາຫຼາຍຢ່າງໃນຫັ້ນແຫຼະ. ສະນັ້ນທຸກຢ່າງເຮົາໃຫ້ພິສູດດ້ວຍຕົວເຮົາເອງ. ແລ້ວກໍຄຳວ່າພະນິບພານນີ້ບໍ່ກ່ຽວກັບໃຜອີກຕ່າງຫາກ. ບໍ່ໄດ້ມີຄວາມລັກຄວາມອາໄລກັບໃຜເດ້. ດັບນີ້ດັບຫຍັງ? ດັບລາຄະເນາະ. ລາຄະແປວ່າຈັ່ງໃດ? ຄວາມຍິນດີພໍໃຈ. ດັບຄວາມຍິນດີພໍໃຈຕົວດຽວນັ້ນແຫຼະ. ແຕ່ພວກເຈົ້າຂ້ອຍເບິ່ງແລ້ວມັນເປັນຕາດັບໄດ້ບໍ່ບຸ? ທ່ານໃດຂ້ອຍເວົ້າອອກໄປນັ້ນ ເຮັດບໍ່ຖືກໃຈ ເວົ້າບໍ່ຖືກໃຈ ສູນຂຶ້ນໂລດ ຈອບຕັ້ງແຕ່ຄຽດຂຶ້ນໂລດເນາະ. ບໍ່ພໍໃຈຂຶ້ນ ຟຶດຂຶ້ນໃນຫົວໃຈເຈົ້າຂອງນັ້ນນະ. ແມ່ນບໍ່ ຕາສິນ? ຕາສິນບໍ່ຄ່ອຍເປັນປານໃດ ແຕ່ພໍ່ໃຫຍ່ກອງເປັນດູຢູ່. ຖ້າເຮົາບໍ່ເຮັດຕາມທີ່ເພິ່ນຄິດໄວ້ປຶບ ວືດຂຶ້ນມາໃນຫົວອົກເພິ່ນນັ້ນແຫຼະ ວືດຂຶ້ນໄດ້ເດ້. ຈັ່ງວ່າເວົ້າອີ່ຫຍັງຂຶ້ນມາ ຈອບຕັ້ງແຕ່ຄຽດ ເຫັນບໍ່ລະ? ມັນບໍ່ໄດ້ທຳລາຍເຮົາດອກ. ເຮົາຮູ້ຈັກປັບ ເຮົາກໍຍ່າງຍິ້ມໆໜີເສີຍແຫຼະ ຍັງບໍ່ທັນຫຍັງຢູ່ເນາະ. ພໍເອົາໄວ້ໄດ້ຂັບລົດ ຍາກອງກໍດີ ໄປນຳພວກເຈົ້າ ກໍຖຽງກັບພວກເຈົ້າຫັ້ນລະ. ລາງເທື່ອກໍໄປເປັນຕຳຫຼວດ ຫາຈັບຜູ້ນັ້ນຈັບຜູ້ນີ້ ແມ່ນບໍ່ຊັ້ນ? ຜູ້ໃດຂັດສູນຂຶ້ນເລີຍກັບພວກເຈົ້າເລີຍ ແມ່ນບໍ່ພວກເຈົ້າວ່າ? ຢ້ານອີ່ຫຍັງດຽວນີ້ ເວົ້າອອກມາໂລດ ວ່າຫຍັງດຽວນີ້ ຈະຂັດພວກເຈົ້າສູນໂລດເດ້ນັ້ນ ບໍ່ແມ່ນທຳມະດາເດ້. ໂດຍສະເພາະກັບເມຍເພິ່ນ ທັງສູນຄັກ ກຶ້ງໃສ່ເຂົາໂລດລະ ທາງນັ້ນກະຫຼົບໂລດແຫຼ້ວ ມາວ່າຫູເຍເລັກ ວ່າແມ່ນສູນຜິດກັນອີກແລ້ວບໍ່ຫັ້ນ ຈອບຕັ້ງແຕ່ຄຽດໃຫ້ກັນອີກແລ້ວບໍ່ຫັ້ນ ກໍເປັນຈັ່ງຊັ້ນລະ ເປັນຈັ່ງຊັ້ນອີ່ຫຼີ. ພາສາຫຍັງກັບພວກເຈົ້າ ແຕ່ຂ້ອຍເປັນ ເພິ່ນຖືວ່າເປັນອາຈານ ເປັນຜູ້ສອນ ເພິ່ນຍັງຕະສູນໃຫ້ຂ້ອຍແໝເນາະ. ພວກເຈົ້ານີ້ຄືບໍ່ໃນສາຍຕາ ຮູ້ຈັກບໍ່? ນັ້ນແຫຼະ ເປັນຈັ່ງຊັ້ນ ສູນປຶດໂລດເດ້. ນັ້ນແຫຼະ ຖ້າມັນເກີດກໍໄປນະລົກແລ້ວ ຮູ້ຈັກບໍ່? ມັນເກີດດັບໃນຫັ້ນທັນທີແລ້ວ ພໍແຮງແລ້ວ ຊັອກ ຫົວໃຈຂາດຕາຍໃນຂະນະທີ່ມີອາລົມນັ້ນຕິ ມັນໄປເລີຍເດ້. ໄປຈັ່ງຊັ້ນລະ ເຈົ້າຂອງເດ້ເປັນຜູ້ພາໄປເອງເນາະ ບໍ່ແມ່ນຜູ້ອື່ນເດ້. ນັ້ນແຫຼະ ເປັນຈັ່ງຊັ້ນ ໃຫ້ຮູ້ທັນອາລົມຄວາມຍິນດີພໍໃຈ. ຖ້າພວກເຈົ້າຍັງມີຄວາມຍິນດີພໍໃຈໃນອັນໃດກໍຊ່າງ ຄວາມບໍ່ພໍໃຈມັນກໍມານຳກັນນັ້ນແຫຼະ. ເຂົ້າໃຈບໍ່ລະ? ພໍ ມື້ນີ້ເໝົາຜູ້ດຽວໂລດ ພະຍາກອນເນາະ. ດົນໆຈັ່ງວ່າເດ້.